ໄມ່ຄວນເຂົ້າມາປ່ວນນະ. ຖ້າຄຸນໄມ່ຊອບກໍແຄ່ເລື່ອນຜ່ານແລ້ວໜີອອກໄປຊະ. ນະ ຄຸນຄວນຈະຢູ່ໃນທີ່ຂອງຄຸນ ໄມ່ຄວນມາກ້າວກ່າຍຄົນອື່ນ. ເຂົາຈະດັງໄມ່ດັງເລື່ອງຂອງເຂົາ ເຂົາຈະເປັນຍັງໄງເລື່ອງຂອງເຂົາ ຄຸນໄມ່ຄວນເຂົ້າມາຫຍຸ້ງນະ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ. ມື້ນີ້ກໍມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ. ມາມື້ນີ້ມາພໍ້ກັນຢູ່ທີ່ໂຊຟາເນາະພີ່ນ້ອງເນາະ. ຄືຕອນນີ້ນະ ທາງເອມมี่ນະໄດ້ພາຄົນນ້ອຍໄປອາບນ້ຳເນາະພີ່ນ້ອງເນາະ. ສາວຕຸກກໍເລີຍມາອັດຄລິບຢູ່ທີ່ໂຊຟາແທນເນາະພີ່ນ້ອງເນາະ. ແລະຕອນນີ້ພີ່ນ້ອງ ບັນຍາກາດຢູ່ທີ່ບ້ານຂອງສາວຕຸກ ໜາວພີ່ນ້ອງເອີຍ. ບັນຍາກາດກໍຈັກແນວໃດເນາະພີ່ນ້ອງເນາະ, ດຽວຮ້ອນດຽວໜາວ ປັບໂຕບໍ່ທັນພີ່ນ້ອງ. ປານວ່າບໍ່ໃຫ້ຄົນເປັນຫວັດເປັນໄອເນາະພີ່ນ້ອງເນາະ. ຄົນນ້ອຍກໍເລີ່ມໄອອະຮອກອະແຮກແລ້ວພີ່ນ້ອງ. ອາກາດແບບນີ້ແປປວນຕະຫຼອດເລີຍເນາະພີ່ນ້ອງເນາະ. ບາງມື້ກໍໜາວ ບາງມື້ກໍຮ້ອນຢູ່ຈັ່ງຊີ້ເນາະພີ່ນ້ອງເນາະ. ມາພີ່ນ້ອງ ມາມື້ນີ້ເຮົາກໍຈະມາເວົ້າເຖິງຄອບຄົວສີວິໄລກັນເນາະພີ່ນ້ອງເນາະ. ຄືນທີ່ຜ່ານມາເນາະພີ່ນ້ອງ ທີ່ທາງຄອບຄົວສີວິໄລນະ ກໍພາກັນໄລຟ໌ສົດກັນປົກກະຕິຫັ້ນແຫຼະພີ່ນ້ອງ, ຮ້ອງເພງກັນຢ່າງມ່ວນຊື່ນ ມອບຄວາມສຸກໃຫ້ທາງ FC ແຟນຄລັບເນາະພີ່ນ້ອງເນາະ. ຕ່າງຄົນກໍຕ່າງມີຄວາມສຸກພີ່ນ້ອງ, ຮ້ອງເພງ ທຳໜ້າທີ່ຂອງເຈົ້າຂອງຢ່າງເຕັມທີ່ເນາະພີ່ນ້ອງເນາະ. ຕ່າງຄົນກໍຕ່າງມີຄວາມສຸກພີ່ນ້ອງ, ທາງຄອບຄົວສີວິໄລກໍມີຄວາມສຸກ, ທາງ FC ແຟນຄລັບກໍມີຄວາມສຸກເນາະພີ່ນ້ອງເນາະ. ໃນຂະນະທີ່ກຳລັງຮ້ອງເພງພີ່ນ້ອງ ມີທາງ FC ທ່ານໜຶ່ງນະ ມາເມັ້ນໃຫ້ລູກໆຂອງພໍ່ຄູສີວິໄລເນາະພີ່ນ້ອງເນາະ, ມາເມັ້ນໃນທາງຕຳໜິເນາະພີ່ນ້ອງເນາະ, ຕຳໜິວ່າຮ້ອງເພງບໍ່ມ່ວນ ນູ້ນນີ້ນັ້ນນະພີ່ນ້ອງ. ເມັ້ນມາເມັ້ນແລ້ວເມັ້ນອີກ, ທາງພໍ່ຄູກະຄືທົນບໍ່ໄຫວເນາະພີ່ນ້ອງເນາະ, ເປັນຫຍັງຄືຕ້ອງເມັ້ນມາໃຫ້ອັນລູກຂອງພໍ່ຄູແບບນີ້ພີ່ນ້ອງ. ທາງພໍ່ຄູກະ ດ້ວຍຄວາມວ່າເປັນພໍ່ເນາະພີ່ນ້ອງເນາະ, ດ້ວຍຄວາມວ່າເປັນພໍ່ ຢາກອອກມາປົກປ້ອງລູກໆນະພີ່ນ້ອງ. ເຫັນທາງ FC ນະເມັ້ນມາຢູ່ຕະຫຼອດເລີຍພີ່ນ້ອງ, ທາງພໍ່ຄູເພິ່ນກໍທົນບໍ່ໄຫວເນາະພີ່ນ້ອງເນາະ. ຄືແບບວ່າເຫັນຫຼາຍຄອມເມັນນະພີ່ນ້ອງ ກໍຍັງບໍ່ເຊົາຈັກເທື່ອເນາະພີ່ນ້ອງເນາະ. ທາງພໍ່ຄູເພິ່ນກໍເລີຍທົນບໍ່ໄຫວ ເພິ່ນກໍເລີຍອອກມາປົກປ້ອງລູກເນາະພີ່ນ້ອງ, ແບບວ່າເດືອດກາງໄລຟ໌ສົດເລີຍພີ່ນ້ອງ. ທາງພໍ່ຄູນະຈຳເປັນຕ້ອງຢຸດໄລຟ໌ສົດນະພີ່ນ້ອງ ເພື່ອຈະມາເວົ້າກັບ FC ທ່ານນີ້ເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເນາະພີ່ນ້ອງ. ເປັນຄລິບທີ່ທາງພໍ່ຄູສີວິໄລນະ ມາເວົ້າ ຫຼືວ່າມາເຄຍກັນລະຫວ່າງ FC ຄົນທີ່ຕຳໜິໃຫ້ລູກໆຂອງເພິ່ນເນາະພີ່ນ້ອງເນາະ. ເຮົາໄປຊົມຄລິບນີ້ໄປນຳກັນເນາະພີ່ນ້ອງເນາະ. ໄຫນພໍ່ອ່ານບ້າງຊິ ໃຫ້ພໍ່ເຂົ້າມາໜ່ອຍ. ຕອນນີ້ມິດໄຊນະ ມິດໄຊ 3193 ຕອນນີ້ຮູ້ສຶກວ່າຈະປ່ວນມາກນະ, ຖ້າຢູ່ໜ້າເວທີໂດນຕີນລະນະ. ໄມ່ຄວນເຂົ້າມາປ່ວນນະ, ຖ້າຄຸນໄມ່ຊອບກໍແຄ່ເລື່ອນຜ່ານແລ້ວໜີອອກໄປຊະ. ນະ ຄຸນຄວນຈະຢູ່ໃນທີ່ຂອງຄຸນ ໄມ່ຄວນມາກ້າວກ່າຍຄົນອື່ນ. ເຂົາຈະດັງໄມ່ດັງເລື່ອງຂອງເຂົາ ເຂົາຈະເປັນຍັງໄງເລື່ອງຂອງເຂົາ ຄຸນໄມ່ຄວນເຂົ້າມາຫຍຸ້ງນະ. ຄຸນມິດໄຊນະ ຄວນອອກໄປໄກໆໜ່ອຍນະ, ເພື່ອນໆ ໄລ່ມັນອອກໄປໜ່ອຍນະ. ຮູ້ສຶກວ່າມັນບ້າຕັ້ງແຕ່ເລີ່ມຕົ້ນຈົນເຖິງປັດຈຸບັນນີ້ ມັນຍັງບ້າຢູ່ເລີຍ. ຖ້າຄຸນໄມ່ຊອບນະ ຄຸນໄມ່ຄວນເຂົ້າມາຢູ່ໃນທີ່ສະຖານທີ່ຂອງຄົນອື່ນ, ຄຸນໄມ່ຄວນມາປ່ວນນະ. ຄຸນອາດຈະເປັນໃຄມາຈາກໄຫນ ຜົມໄມ່ຮູ້ຫຼອກ. ຄຸນອາດຈະເປັນເທວະດາແອບແຝງມາ ຫຼືອາດຈະເປັນອະໄລ ຜົມກໍໄມ່ຮູ້. ຜົມຮູ້ຢ່າງດຽວວ່າຕອນນີ້ກວນຕີນມາກເລີຍ. ຖ້າຢູ່ໜ້າເວທີນີ້ໂດນຕີນຜົມແລ້ວ ຜົມບອກຕົງໆຢ່າງນີ້ເລີຍນະ. ມັນໄມ່ຄວນມາພູດກັບລູກຜົມແບບນີ້ນະ. ຜົມເປັນພໍ່ ຜົມຕ້ອງປົກປ້ອງລູກຕົວເອງນະຄັບ. ໃຄຢ່າສະເໜີໜ້າມາທຳແບບນີ້ຄັບ ມັນໄມ່ດີນະ. ຖ້າເມົາກໍໜີໄປຕາຍທີ່ອື່ນນະຄັບ ຢ່າມາຫຍຸ້ງທີ່ນີ້. ຄົນອື່ນເຂົາກໍຫ້າມກັນຢູ່ ແຕ່ມິດໄຊ ມຶງເປັນອະໄລ ກູກໍໄມ່ຮູ້ນີ້. ມົ້ວຢ່າງດຽວເລີຍ ມົ້ວມາກເລີຍຕອນເນີ້ຍ. ມັນໄມ່ຄວນພູດນະ ຖ້າຄຸນເປັນຜູ້ໃຫຍ່ນະ ຄຸນໄມ່ຄວນມາ ຄຸນຕຳໜິໄດ້ ແຕ່ເອົາພໍດີນະ. ຖ້າຄຸນເກັ່ງໄປທຳມາແຂ່ງກັນ ໄປເອົາງານມາແຂ່ງກັນດີກວ່າຄັບ. ຢ່າມາປາກໝາແບບນີ້ໄມ່ດີນະ, ຢ່າເປັນນັກເລງຄີບອດນະຄັບ. ຜົມບອກຫຼາຍຮອບແລ້ວວ່າບ້ານສີວິໄລໄມ່ຕ້ອງການຄົນແບບນີ້ນະ. ຖ້າບ້ານສີວິໄລຕ້ອງການຄົນແບບນີ້ນີ້ເຍີະມາກຄັບ. ແຕ່ນີ້ຜົມມອງແລ້ວ ຜົມດູຕັ້ງແຕ່ຕົ້ນລາຍການມາຈົນຈະຈົບລາຍການ ແລ້ວຄຸນກໍເອົາຢູ່ນັ້ນແຫຼະຄັບ ທັງເຫົ່າທັງກັດ ເອົາຢູ່ນັ້ນແຫຼະ. ກໍຄຸນໄມ່ຊອບແລ້ວຄຸນຈະມາດູເຂົາທຳໄມ? ຄຸນມາທົນດູທຳຫາອະໄລອະ? ທຳໄມໄມ່ໄປດູທີ່ອື່ນ ໄມ່ໄປດູຊ່ອງອື່ນນະ ມິດໄຊນະ. ນີ້ພີ່ນ້ອງ ຄືທາງພໍ່ຄູເພິ່ນກໍໄດ້ອອກມາປົກປ້ອງລູກໆເນາະພີ່ນ້ອງເນາະ ເພາະວ່າທາງ FC ແຟນຄລັບກໍໄດ້ເມັ້ນມາຕິວ່າແນວນັ້ນແນວນີ້ໃຫ້ກັບທາງລູກໆຂອງເພິ່ນເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ເປັນຢ່າງທີ່ພໍ່ຄູເພິ່ນໄດ້ເວົ້າແຫຼະພີ່ນ້ອງ ຖ້າຫາກວ່າເຈົ້າບໍ່ຮັກຕົວສິນລະປິນຄົນນີ້ ເຈົ້າກໍແຄ່ອອກໄປເນາະພີ່ນ້ອງເນາະ. ຕິໄດ້ ແຕ່ວ່າຕິແຄ່ພໍດີພໍງາມເນາະພີ່ນ້ອງ ແຕ່ວ່າອັນນີ້ຕິແລ້ວຕິອີກ ດຽວກໍເວົ້ານັ້ນເວົ້ານີ້ໃຫ້ ມັນຈະເຮັດໃຫ້ໄອ້ທາງຄົນຮ້ອງ ຫຼື ນັກຮ້ອງນະ ມັນຈະເຮັດໃຫ້ແບບວ່າເສຍຄວາມຮູ້ສຶກເນາະພີ່ນ້ອງເນາະ ຈາກທີ່ຕັ້ງໃຈທີ່ຈະຮ້ອງເພງໃຫ້ທາງ FC ແຟນຄລັບໄດ້ຟັງຢ່າງມີຄວາມສຸກ ມີທັງຄວາມສຸກທັງສອງຝ່າຍພີ່ນ້ອງ ທັງຄົນຮ້ອງ ແລະ ຄົນຟັງນະພີ່ນ້ອງ. ກໍແຄ່ນີ້ເນາະພີ່ນ້ອງເນາະ ຖ້າຫາກວ່າເຈົ້າບໍ່ຮັກ ບໍ່ຊື່ນຊອບໃນສິນລະປິນຂອງຄອບຄົວສີວິໄລ ເຈົ້າກໍແຄ່ອອກໄປ ກໍແຄ່ນີ້ເນາະພີ່ນ້ອງເນາະ. ເພາະວ່າຕ່າງຄົນກໍ ຄືຄອບຄົວສີວິໄລກໍຕ່າງຄົນກໍຕ່າງທຳໜ້າທີ່ຂອງເຈົ້າຂອງເນາະພີ່ນ້ອງ. ເຂົາມີໜ້າທີ່ຕົງນີ້ ເຂົາກໍຮ້ອງຕົງນີ້ ມີໜ້າທີ່ມອບຄວາມສຸກໃຫ້ທາງ FC ແຟນຄລັບ. ທາງຄອບຄົວສີວິໄລກໍຄືທຳຢ່າງເຕັມທີ່ພີ່ນ້ອງ ທຳທຸກສິ່ງທຸກຢ່າງເພື່ອໃຫ້ທາງ FC ແຟນຄລັບນັ້ນໄດ້ຮັບຄວາມສຸກເນາະພີ່ນ້ອງເນາະ. ແລ້ວແຕ່ລະຄົນກໍທຳໄດ້ດີພີ່ນ້ອງ. ສາວຕຸກນະເປັນຄົນໜຶ່ງນະພີ່ນ້ອງທີ່ມັກ ແລະກະຊື່ນຊອບໃນຄອບຄົວສີວິໄລແຕ່ລະຄົນນະ ເຖິງຈະບໍ່ມ່ວນສຳລັບຄົນອື່ນ ແຕ່ວ່າສຳລັບ FC ແຟນຄລັບນະ ມ່ວນ ແລ້ວກະມີຄວາມສຸກເນາະພີ່ນ້ອງເນາະ. ເພາະວ່າທາງຄອບຄົວສີວິໄລກະບໍ່ແມ່ນວ່າຈະເປັນຄອບຄົວທີ່ໃຫຍ່ເນາະພີ່ນ້ອງເນາະ ມີເວທີນ້ອຍໆ ພີ່ນ້ອງ ພໍໄດ້ມອບຄວາມສຸກໃຫ້ທາງ FC ແຟນຄລັບໃນແຕ່ລະມື້ ແຄ່ນີ້ກະດີໃຈແລ້ວພີ່ນ້ອງ. ສຳລັບສາວຕຸກນະ ແຄ່ນີ້ນະກະມີຄວາມສຸກແລ້ວພີ່ນ້ອງ ທາງຄອບຄົວສີວິໄລນະໄດ້ມອບຄວາມສຸກໃຫ້ທາງ FC ແຟນຄລັບເນາະພີ່ນ້ອງເນາະ ແລະ ແຕ່ລະຄົນຮ້ອງເພງມ່ວນແລ້ວພີ່ນ້ອງ. ສາວຕຸກເປັນຄົນໜຶ່ງທີ່ຟັງແຕ່ລະຄົນນະ ຄືຈັ່ງແມ່ຈຽບ ນ້ອງປາດຖະໜາ ແລ້ວກະນ້ອງໄອ ນ້ອງທິດາລາວ ແລ້ວກະພີເຄເນາະພີ່ນ້ອງເນາະ ມີແຕ່ຄົນທີ່ຮ້ອງເພງມ່ວນໆ ພີ່ນ້ອງ. ອາດຈະບໍ່ມ່ວນສຳລັບຄົນທີ່ບໍ່ແມ່ນ FC ແຟນຄລັບພີ່ນ້ອງ ແຕ່ວ່າສຳລັບ FC ແຟນຄລັບນະ ມ່ວນ ແລ້ວກະໄພເລາະ ແລ້ວກະແຕ່ລະຄົນທຳໄດ້ດີທີ່ສຸດແລ້ວພີ່ນ້ອງ. ຄືທາງ FC ທ່ານນີ້ທີ່ເພິ່ນເມັ້ນມາວ່າເພິ່ນບໍ່ມັກ ຮ້ອງບໍ່ມ່ວນ ນູ້ນນີ້ນັ້ນເນາະພີ່ນ້ອງເນາະ ກະບໍ່ໄດ້ວ່າອີ່ຫຍັງເນາະພີ່ນ້ອງເນາະ ເພາະວ່າຄວາມມັກ ຄວາມຊື່ນຊອບຂອງແຕ່ລະຄົນມັນບໍ່ຄືກັນພີ່ນ້ອງ. ທາງ FC ທ່ານນີ້ບໍ່ມັກກະແຄ່ອອກໄປເນາະພີ່ນ້ອງເນາະ ແລ້ວເຮົາທີ່ຄົນທີ່ມັກ ຄົນທີ່ມັກເບິ່ງ ເຮົາທີ່ເປັນ FC ເຮົາກະເບິ່ງກັນໄປພີ່ນ້ອງ. ເຮົາມັກສ່ຳນີ້ ເຮົາມີຄວາມພໍໃຈສ່ຳນີ້ ເຮົາດູສ່ຳນີ້ ເຮົາເບິ່ງສ່ຳນີ້ ເຮົາມີຄວາມສຸກແລ້ວພີ່ນ້ອງ. ມັນເປັນຄວາມເພິ່ງພໍໃຈຂອງແຕ່ລະຄົນ. ທາງສາວຕຸກເອງ ແລ້ວກະທາງ FC ທຸກຄົນກະຢາກໃຫ້ທາງຄອບຄົວສີວິໄລນະໄດ້ຮູ້ໄວ້ເດີວ່າຈັ່ງໃດກໍແລ້ວແຕ່ ຄືທາງ FC ທຸກຄົນນະກະຍັງຄອຍເປັນກຳລັງໃຈໃຫ້ທາງຄອບຄົວສີວິໄລຢູ່ສະເໝີເນາະພີ່ນ້ອງເນາະ. ແລ້ວກະຂໍໃຫ້ທາງຄອບຄົວສີວິໄລນະ ທຳໜ້າທີ່ຂອງເຈົ້າຂອງໃຫ້ເຕັມທີ່ ອອກມາຮ້ອງເພງ ແລ້ວກະມອບຄວາມສຸກໃຫ້ທາງ FC ແຟນຄລັບແບບນີ້ຕະຫຼອດໄປເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຕຸກເອງກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ ສະຫວັດດີຄ່ະ.